ዳለ ዲበ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብለትና ምን እለ እንዴ እትሌነ አክባር ለሰዓት እግል ንቀድም እግልኩም ቱ። ከእሰልፍ አርእስ አክባር። እብ መናሰበት ዝክረት ዐመልየት ፈንቅል ብድረ ዐጀላት ገብአት። እት መርከዝ ተእሂል ከዕላይ አቡ ሸቅየት ነብረ ወሕድርኖት ለደርሰው ሸባብ ደሐረው። ዲብ ምዴርየት ስነይ ዛህረት ሞት ዐመሲ ወአጀኒት ክም ነቅሰት ሸርሐ። አሜሪካ ምስል ቻይና፣ ካናዳ ወሜክሲኮ ለዐለት እግለ ዕላቀት ትጃረት እግል እት ብቆት ለትካሬ ምስዳር ነስእ ክም ህሌት ተሐበራ። ስካን ቅጣዕ ቃዛ ዲብ መስር ወእርድን እግል ልግዐዞ አሜሪካ ለአፍገረቱ በርናምጅ ድወል ዐረብ ቃወመያሁ። ታንዛንያ ዲብ ሰነት 2024 እብ ስያሐት ክምሰል ቀደመት ሸርሐ። አርእስ አክባር ታብዐኩም፣ አዜ ህዬ ዲብ ተፋሲል አክባር እግል ንትዐዴ። እብ መናሰበት 35ይት ዝክረት ዐመልየት ፈንቅል ምን አርበዕ አቅሊም ለመጽአው 23 አዋልድ አንሳት ለብዲቦም 120 መትባድረት ለአሻረከው ዲበ ብድረ ዐጀላት ኤሪ ጁንየር ኤሪትራ ዲብ ዮም 1 ወ2 ፌብርዋሪ ገብአት። ማሌ ሄለል ፌብርዋሪ ውላድ ምን ባጽዕ እንዴ ትበገሰው ግንዳዕ እንዴ በጽሐ ከአቅባለት 132 ኪሎ ምትር ለገልበበት ብድረ ትሰርገል እት ህሌት፣ አዋልድ ህዬ ባጽዕ ጋሕቴላይ ባጽዕ 84 ኪሎ ምትር ለገልበበት ብድረ ወደያ። ሰንበት ዐባይ ፌብርዋሪ፣ ዮም 2 ፌብርዋሪ ውላድ 110 ኪሎ ምትር፣ አዋልድ ህዬ 70 ኪሎ ምትር ለገልበበት ናይ ቼርኪቶ ብድረ ዲብ ጅዋ ባጽዕ ወደው። እሊ ክእነ ዲብ እንቱ፣ ሰንበት ንኢሽ ሄለል ፌብርዋሪ መናሰበት ዝክረት ዐመልየት ፈንቅል እት መዲነት ባጽዕ ኬዋ ነዳፈት ገብአት። ለስካን ሰለስ እዳረት ደዋዬሕ፣ ሸቃለ መአሰሳት ሕኩመት ወብዕዳም ለሻረከው እተ ኬዋ፣ እት ኩጥምያ፣ አማተሬ፣ ሕጥምሎ፣ ጥዋሎት፣ ጅዋ ባጽዕ ወግራር ትሰርገል እት ህሌት፣ ጀሜዕ ግድፍ ወደፊን ሕፈር እተ ክምሰልሁመ፣ ሳወዮት ወሺቀር ዕጨይ ለአትከምክም ተ ለዐለት። 35ይት ዝክረት ዐመልየት ፈንቅል፣ ፈንቅል ሕርያን ራትዕ እባ ትብል ስቅራት ምን ዮም 7 እስክ 9 ፌብርዋሪ እግል ትትዓየድ ቱ። እት መርከዝ ተእሂል ከዕላይ አግቡይ ሸቅየት ነብረ ወሕድርኖት እብ ፍዕል ወነዘር ደርሶ ለአጸንሐው 91 ነፈር ውሕዳት ቅያደት ምውዳቅ ጸሓይ ወሸሪከት ብና ሰገን ዲብ ዮም 31 ጃንዋሪ ደሐረው። ለእብ ውዛረት ዐመል ወመንገፎ እጅትማዕየት እንዴ ትነዘመ፣ መዓወነት ውዛረት ስያሐት ወሸሪከት ብና ሰገን ለአትሀየበ ተእሂል፣ እት ሜርሒት ተጃረት፣ መፋሀመት፣ ከብቴ ጋሻ፣ አግቡይ ጽብጠት ቤት ወእዳረት ከሺነት፣ መራቀበት አዳላይ ነብረ ወስተይ፣ አግቡይ ሸቅየት ፈርያት በሐር ወአግቡይ አዳላይ ለትፈናተ ጅንስ ነብረ፣ እተ ክምሰልሁመ አግቡይ መትነፈዕ አላት ከሺነት ወቀመማት እቱ ለረከዘ ዐለ። ክምሰል ዐላ ሺፈ ፍሳዬ ጸጋይ ወወኪል ለደሐረው ሐበረው። እት ውዛረት ዐመል ወመንገፎ እጅትማዕየት ምዲር ቅስም ሸቁል አሰይድ ወልዴሱስ ኤሊሳ እብ ጀሀቱ፣ ዶር ወአምር ወምህረት ብቆዕ ለአትዐንደቀ መዋጥን ዲብ ብና ወጠን ምህም ሰበት ቱ፣ ውዛረት ዐመል ወመንገፎ እጅትማዕየት ምስል ሰብ ሽርከተ ጀሃት እንዴ ተዓወነት ተእሂል ምህናት ክምሰል ትነዝም ወትነዝም ክምሰል ጸንሐት እንዴ ሐበራ፣ ለደርሰው ዲብ ንዛም ሙነት ተቅይር እግል ልምጸእ እግል ልክዶመ አትፋቀዳ። ወዚረ ስያሐት አሰይድ አስካሉ መንቆርዮስ ወቃእድ ቅያደት ምውዳቅ ጸሓይ ብርጋደር ጀነራል ኢዮብ ፍስሃዬ፣ አግቡይ ሸቅየት ነብረ ወሕድርኖት ምስል ዓዳት ወመንበረት ምጅተማዕ ወአርወሐት ወድ አዳም ዕላቀት ለቡ ምህነት ክምሰልቱ እንዴ ሐበራ፣ ለደርሰው ለከስበወ ምህነት ዲብ መንፈዐቶም መንፈዐት ለመአሰሳት እግል ለአውዑለ አትፋቀዳ። ዲብ ደንጎባ ለደርሰው ሸሃዳት ወለፈደበው ህዬ ጀዋእዝ ነስአው። እት ምዴርየት ስነይ ፈዛዐት ምጅተማዕ ዲብ መጃል ዓፍየት ምን ወቀለት ለትትሀየብ ከደማት ሰበት ጠወረ ህዬ፣ ዲብ አጀኒት ወዐመሲ ሳድፍ ለጸንሐት ዛህረት ሞት ክምሰል ናቅሰት ተሐበራ። እት እስብዳልየት ስነይ መስኡል ሕክምነ ዓም ወበዐል መቅደረት ዐመልያት አሰይድ ዐብደልዐዚዝ መሐመድ ዐሊ ዲበ ሀበየ ሐብሬ፣ ለእስብዳልየት እግል ስካን ምዴርያት ስነይ፣ ገሉጅ፣ ሀይኮታ ወክፋል ፎርቶ ሳዋ ክድመት ክምሰል ተሀይብ እንዴ ሐበራ፣ ዲበ ሐልፈት ሰነት ዲበ መአሰሳት ዓፍየት ምነ ወልደያ 1719 እማት ለ270 እብ ዐመልየት ክምሰል ፈረጀየ አፍሀማ። ዲብ መአሰሳት ዓፍየት ወደገጊት ለገብአት አትፋዝዖት ፈሀም ሙጅተማዕ እግል ልትወቀል ሰዳይት ክምሰል ወደ እንዴ ሸርሐ ህዬ፣ ዐደድ ናይለ ዲብ መአሰሳት ዓፍየት ለልትፈረጀ ዐመሲ ዐቦት ለርኤ ክምሰል ሀለ አፍሀማ። ንዙም ወምን ወክድ እት ወክድ እብ ገበይ ፊራሮ ለገብእ በርናምጅ ፍድኢት እተ ክምሰልሁመ ዐመሲ ለወድያሀ ንዝምት መታብዐት ቀደም ወሐቆ ወሊድ ዲብ አንቀሶት ዐደድ ሞት ክምሰል ሰዴት እንዴ ሐበራ፣ ዲብ ብሩር እብ ሑድ ዐደድ ለልትርኤ ውላደት ዲብ አብያት እግል ልብጠር ዶር ምጅተማዕ እግል ልትወቀል ትፋአና። ህዳይ ስነት አዳም ለኢበጽሐያ ወክሽቦ አንሳት ዲብ ዓፍየት እማት እብ ዓመት ዲብ አፍረዮት ህዬ እብ ፍንቱይ ለሰብቡ መሻክል ተውዴሕ ለሀበ ዶክቶር ዐብደልዐዚዝ፣ ዲብ ወርከዮት ወሸነኮት ናይ እሊ ሄኒ ሙሽተርከት እግል ዶሮም ልወቅሎ አትሐሰባ። ሐኪም ዓም መቅደረት ዐመልያት ዶክቶር ዐብደልዐዚዝ መሐመድ ስዒድ ዲብ ደንጎበ ዐመሲ ለሳክባ ዲበ አካን ወለጸንሐ ሞት ጅነ ወእማት ዲብ አንቀሶት ሐዞት ውቅል ሰበት በ፣ እኩር ለሀላ ወራታት ብንየት ዐመሲ ለጸንሐ ዲቡ መራክዝ ዲበ እስብዳልየት እግል ልሽፈግ አትፋቀዳ። እት መዲነት ከረን ለህለየ መአሰሳት ተጃረት ቃኑን ወንዛም እግል ለሐሽማ ወእቡ እግል ሊጊሰ ልትከደም ክምሰል ሀለ ትሸርሐ። እት እዳራት ለመዲነት መስኡል ንዛም ወቃኑን አሰይድ ክብረአብ እንድርያስ እግል ኤሪና ዲብ ሀበየ ሐብሬ፣ እብ ገበይ ንዝምት ወእብ ሀዞማይት መራቀበት ክምሰል ገብእ እንዴ ሐበራ፣ ዲበ ሐልፈት ሰነት 1282 መአሰሰት ምን ተሐዚር አስክ ደቢእ ለአትባጽሕ ምስዳር ክምሰል ነስአት እተን አብርሃ። እብ አሳስ እሊ፣ ናይ ነዳፈት መትነፋዕ ናይ ወቅተ ለሐልፈ ብዳዐት፣ አንቀሶት ሜዛን ባኒ፣ ዝቤ፣ ምነ ተመነ ዐውል ወለዐል ፌስታል ለጸንሐ ምስለን ወብዕድ ነቃስ ለትረከበት ዲበን 758 መአሰሰት፣ ዝያድ 883 አልፍ ናቅፋ ቅራመት ክምሰል ገብአት እተን ሐበራ። ለዛህረት እግል ትንቀስ ፈሀም ሰብ መአሰሳት እግል ልዕቤ ጅህድ ገብእ ክም ሀላመ አፍሀማ። አሰይድ ክብረአብ ዲብ ደንጎባ ለትትርኤ ነቃስ እብ መራቀበት ዐሳክር መዲነት ሌጠ ለትትከረዕ ሰበት ኢኮን፣ ሸዐብ እግል ልትዓወን ላካ። ዲብ ምዴርየት ዐረዛ እብ ዓመት ምስኩናም ህዬ ፍንቱይ ሕጁባም አርወሐቶም እንዴ ቀድረው፣ መፍርየት እግል ልግበኦ ምጅተማዕ ወጀሃት ሕኩመት መጦሮም እንዴ በጥረው እግል ልሳደው ምስሎም፣ መስኡል መሕበር ወጠን ሕጁባም ኤረትርያ አሰይድ ዳዊት ፍስሃየ ትላካ። ዲብለ አንፋር መሕበር ወወካይል መካትብ ሕኩመት ለሐድረው ዲቡ ህድግ፣ ዲብ ዮም 30 ጃንዋሪ ምዴርየት ዐረዛ ገብአ። አሰይድ ዳዊት ሕጁባም ክምሰል ኩሉ መዋጥን ለትሳዋ አብካት ወሕቁቅ እንዴ ተአከደ እግሎም፣ ዲብ እቅትሳድ አርወሐቶም እግል ልቅደሮ ወሰዳይት ምጅተማዕ እብ ፍንቱይ ህዬ መዓወነት ለአትከስሰን ጀሃት ሕኩመት ክምሰል ተአትሐዜ ወድሐ። ጌምያይ መሕበር ወጠን ሕጁባም ኤረትርያ አሰይድ ገብረምካኤል አስፍሃ እብ ጀህቱ፣ ምስኩናም ምን ኬን ለትገብእ እግሎም መራዐየት ወሰዳይት መጃል ሽቅል ወአብካት ሐቆ ትከለቀ እግሎም መቅደረት ክምሰል ቦም እንዴ ሐበራ፣ ዲበ ልትፈረሮ ዲቡ መጃል ሽቁል መፍርየት እግል ልግበኦ ክሉ ለሀላ እግሎም መቅደረት እግል ልትናፈዕ ሰዳይት እግል ትግበእ እግሎም ተሐሰባ። እብ ሰበብ እሊ፣ ድዒፍ ለገብአ መትነዛም ሕጁባም ክምሰል ለልትሐዜ ዲብ ሽቁል እግል ልትፈረሮ ክምሰል ኢቀድረው ልትሐበር ዲብ ሀላ፣ እብ ጀህት ሸብ ሽርከት እብ ደረጀት መሕበር እንቡት ለሀለ በርናምጅ አትፋዝዖት አተላላይ እግል ለሀለ እግሉ ክምሰልሁመ፣ ዲብለ ምዴርየት መክተብ መሕበር እግል ልትፈታሕ ትፋነው። ዲብ ምዴርየት ዐረዛ ሐድ 230 ሕጁባም ህለው። መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት አቁርደት እግል ዓይላት ሕጉዛት እብ እንሱስ አትሐደራ። እበ በርናምጅ ምን እዳራት ደዋዬሕ ካርሻምላ፣ ዐደርዴ፣ ሶሊብ፣ ወለት አባርቅ ወእዳረት አቅሊም ናይላ መዲነት አቁርደት ድሩስ ለገብአ ዲቦም በህለት ለአትሐፈዘው ሕጉዛም ዓይላት ክል ምነን ከዐውል 10,000 ናቅፋ እብ ንዋይ ወእብ ፍንቲት ህዬ እብ አጣል ክምሰል ሐድረያ ተአመራ። መስኡል ለመክተብ አሰይድ ግርማይ ገብረትንሳኤ ለሀበያ ሐብሬታ። ሰዳይት ለገብአት እግለን ዓይላትመ እብ ጀሀተን ለሰዳይት ዐፍሽ ወመሐገዝ እንዴ ረሃ ምን መትጸባር እደ ብዕዳም እግል ለአባርያ ለሰደ ሰበት ተ እግል ትትዐወት ክምሰል ከድሞ አከደው። ከግድም ሓይሳም ወሓይሳት መታቅብለትና፣ አስክ እለ ለታብዐኩም አክባር ቀበት ዐድ ቱ ለጸንሐ። ሐቆለ መትዐደይት ህዬ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ህዬ፣ አሜሪካ ምስል ጀምሁርየት ቻይና፣ ካናዳ ወሜክሲኮ ለጸንሐት እግለ ዕላቃት ትጃረት እት ብቆት እግል ኢትትካሬ ፈርሀት ክምሰል ህሌት ልትሀደግ ሀላ። እሊ ለሸርሐ ሰለስላ ደውለት ለእብ እዳረት ርኢስ ዶናልድ ትራምፕ ለአትቀረረ ዲበ ወሱክ ጀማርክ በሊስ ክምሰል ተህይብ እተ ሐቆለ ሐበረያ ቱ። ካናዳ ወሜክሲኮ ዲብ ተረፍ ፈርያት አሜሪካ፣ እክለ እብ አሜሪካ ለትቀረረ ዲበን 25 ምእታይት ጀማርክ ዲብ ተረብ ዐፍሽ አሜሪካ ክምሰል ወድያ ሸርሐ ዲብ ህለያ፣ ቻይናመ መሳልሓ እግል ተአድምን አትሐዛ ምን ገብእ፣ ምስዳር ክምሰል ነስእ ሕብርት ህሌት። እዳረት ርኢስ ዶናልድ ትራምፕ ዲብ ተረብ ፈርያት ካናዳ ወሜክሲኮ ናይ 25 ምእታይት፣ ዲብ ፈርያት ቻይና ህዬ ናይ 10 ምእታይት ወሱክ ጀማርክ ክምሰል ቀረረት ዲብ ልትአመር፣ ለምስዳር ምን ሄለል ፌብርዋሪ ዲብ ፍዕል ክምሰል ወዐለት ልሸረሕ ሀላ። ሰለስላ ደውለት አግዳ ሰብ ሽርከት አሜሪካ ሰበት ተን፣ እለ ርኢስ ትራምፕ ለፈረመ ዲበ ምስዳር፣ ዲብ መአሰሳት አሜሪካ ለልሀሌ እግለ ተእሲር እኩይ ቀሊል ክምሰል ኢኮን ሰብ መቅደረት ለአተንብሆ። አሜሪካ ፈለስጢንይን ስካን ቅጣዕ ቃዛ ዲብ መስር ወእርድን እግል ልግዓዞ ለኤተኖቱ በርናምጅ ክምሰል ልትቃወማሁ ድወል ዐረብ ሸርሐያ። ወቁላም ሰብ መዝ ናይ ምስር፣ እርድን፣ ስዑድያ፣ ቀጠር ወኢማራት ዲብ ዮም 1 ፌብርዋሪ ዲብ አልቃሂራ ዲበ ወደው እጅትማዕ ለበርናምጅ መሻክል ምግባይ ምፍጋር ጸሓይ ለኬልም ክምሰልቱ እንዴ ሐበረው፣ ድወሎም ክምሰል ኢልትከበታሁ አትአመረው። ለስታት ክምሰል ሰቀያ እንዴ ሸርሐየ ለድወል፣ ስካን ቅጣዕ ቃዛ ዲብ መሳክቦም እግል ለአቅብሎ ጅህድ ሕበር ክምሰል ለአተርድ አፍሀመያ። መሕበር ድወል ዐረብ እብ ጀህቱ፣ ለአሜሪካ አፍግርቱ ህሌት በርናምጅ ከብተ ክምሰል አለቡ ዲብ ዮም 1 ፌብርዋሪ ሕቡር ሀላ። እስራኤል ምን ግርበት ሰነት 2023 ዲብ ቅጣዕ ቃዛ ትወድዩ ለህሌት ዐመልያት ዐስከሪ፣ ኩሉ ሸዐብ ቅጣዕ ቃዛ ክምሰል ሸዕተራ ልትአመር። ስካን ቅጣዕ ቃዛ ለደመረ አብያቶም እብ ሐዲስ እግል ልትበኔ ዲብ ምድሮም እግል ልንበሮ ለአቀብሎ ክምሰል ህለውመ ልሸራሕ። ታንዛንያ ዲብ ሰነት 2024 ሐድ 4.5 ሚልዮን ቤጽሐት ክምሰል ተሐደረት ተቃሪር ለዐድ ሐበራ። ለዕልብ ምስል ለቀደመ ለዐለት ሰነት ዲብ ልትሬ ዐቦት ክምሰል ሰጀላ፣ ውዛረት ስያሐት ናይለ ዐድ አትአመረት። ለደውለት ዲበ ሐልፈት ሰነት ምነ መጃል ዝያድ 4 ቢልዮን ዶላር እተይ ክምሰል ረክበት እንዴ ሐበረት፣ ዲብ እለ ሰነት እላ ዲብ 6 ቢልዮን ዶላር እግል ልዕቤ ስታት ክምሰል ባመ አፍህምት ህሌት። መጃል ስያሐት ሐድ 10 ምእታይት ምን እቅትሳድ ታንዛንያ ክምሰል ገልብብቱ ለልሸራሕ። ከግድም ሓይሳም ወሓይሳት መታቅብለትና፣ አስክ እለ ለታብዐኩሙ አክባር እንዴ ኢነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። እብ መናሰበት ዝክረት ዐመልየት ፈንቅል ብድረ ዐጀላት ገብአት። እት መርከዝ ተእሂል ከዕላይ እቡ ሸቅየት ነብራ ወሕድርኖት ለደርሰው ሸባብ ደሐረው። እት ምዴርየት ሰነይ ዛህረት ሞት ዐመሲ ወአጀኒት ክም ናቅሰት ተሐበራ። ዲብ አሜሪካ ምስል ቻይና፣ ካናዳ ወሜክሲኮ ለዐለት እግለ ዕላቀት ትጃረት ዲብ ብቆት እግል ኢትትካሬ ልትሸረሕ ሀላ። ስካን ቅጣዕ ቃዛ ዲብ መስር ወእርድን እግል ልግዓዞ አሜሪካ ለአፍገረቱ ስታት መቃወመት ሳድፍ ቱ። ወታንዛንያ ዲብ ሰነት 2024 ሐድ 5.4 ሚልዮን ቤጽሐት ክምሰል ከበተት ሸርሐ። ከግድም ሓይሳም ወሓይሳት መታቅብለትና ለእግል ዮም ምሴ ዱሉይ ዐለ አክባር እትለ አትሙማም ህሌና። ምስል ለተሌ በራምጃትና ወቅት በኪት ወስዒድ ንተምኔ።